ບໍ່. ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ສູ່ຄົນ. ໂອ້ ນີ້ລົດໄຟ ລົດຢູ່ເທິງຫົວຄູອໍນີ້ທຸກຄົນ. ເຂົາເອີ້ນວ່າລົດຫຍັງນີ້? ລົດໄຟລອຍຟ້າ ສາຍສີຫຍັງ? ສາຍສີເຫຼືອງ. ຕອນນີ້ກຳລັງຈະໄປຮັບນ້ອງສາວ ແລ້ວຈະໄປຫາພີ່ປູ. ນີ້ລົດໄປແລ້ວ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອຈະບໍ່ໄດ້ພາດຄລິບຕໍ່ໄປເນາະ. ຝາກແນະນຳຄູອໍແດ່ວ່າຊິພານ້ອງສາວ ຫຼືວ່າຫຼານສາວເນາະ ໄປທ່ຽວຢູ່ໃສ ບ່ອນໃດມີບ່ອນທີ່ໜ້າໄປທ່ຽວເນາະ ແນະນຳຄູອໍແດ່ ໂດຍທີ່ງົບບໍ່ຫຼາຍເນາະ ແບບໃຫ້ເຮົາໄປແບບຍ່າງໄປກໍໄດ້ ເຮົາບໍ່ຕ້ອງຂີ່ລົດ. ຖ້າຄູອໍໄປຄົນດຽວນີ້ ຄູອໍຕ້ອງໄປນຳລົດແທັກຊີ ຫຼືວ່າມໍໄຊ ຫຼືວ່າລົດໄຟຟ້າ ອູ້ ບັສ ສາມແຍກເລີຍ. ມາເມືອງໄທນະ ສະອອນແທ້ ສະອອນວ່າ ສະອອນຄວາມງາມ ຄວາມຈະເລີນຂອງປະເທດໄທນີ້ແຫຼະທຸກຄົນ. ຈະພາຍນາງມາງຶດມາງໍຖະໜົນຫົນທາງໄປເບິ່ງວ່າ ວ້າວ ພານາງໄປເບິ່ງລົດໄຟ ໄປເບິ່ງພີ່ໂບຈະພາຄູອໍກັບນາງໄປທ່ຽວບ່ອນໃດເນາະທຸກຄົນ ໄປລຸ້ນນຳກັນ. ດຽວຖ້າຮອດບ່ອນນາງຢູ່ ລາວກໍຈະຖ່າຍອີກເທື່ອໜຶ່ງ. ປາດໂທ້ ໂທ້ ໂທ້ ນີ້ຖະໜົນຫົນທາງປະເທດໄທ ເມືອງໄທທຸກຄົນ. ລິງລິງຢາກມາ ມື້ນັ້ນມາ ລິງລິງໂທຫາຄຸນຍາຍເນາະ ແມ່ຂອງຄູອໍໂທມາ ແລ້ວກໍລິງລິງລົມນຳ ລິງລິງວ່າຄືບໍ່ເອົາລິງລິງໄປນຳວ່າຊັ້ນ. ໂອ້ ຮອດກຸງເທບ ລິງລິງໄປບໍ່ໄດ້. ຖ້າວ່າມີເອກະສານຄົບເນາະ ເຮັດເອກະສານໃຫ້ລິງລິງ ລິງລິງຈັ່ງຈະມາໄດ້. ປາດ ຖະໜົນຫົນທາງກໍລະສະອອນ ສະອາດ ບໍ່ມີຂີ້ເຫຍື້ອເລີຍ ຝຸ່ນກໍບໍ່ເຫັນ. ນີ້ແຫຼະທີ່ວ່າຢາກມາ ໄດ້ມາຮຽນຮູ້ໃນຕົວອີກ ແລ້ວກໍບໍ່ຈຳເປັນຕ້ອງໄປຮຽນຢູ່ໂຮງຮຽນເນາະ. ຖາມວ່າຢາກຮຽນຕໍ່ບໍ່ ກໍຢາກຮຽນຕໍ່ຢູ່ ແຕ່ວ່າງົບບໍ່ພໍ ແຕ່ຍັງບໍ່ມີທຶນທີ່ຈະໄປຮຽນ ຢ່າງກໍຍັງສົ່ງນ້ອງຊາຍຮຽນອີກເນາະ. ຕົວເອງກໍມັກກິນຢາປະຈຳ ໝໍນັດໃຫ້ໄປກວດ ເຂົາເອີ້ນວ່າກວດໄຟຟ້າບໍ ສ່ອງໄຟຟ້າ ແລ້ວກໍອີ່ຫຍັງກໍອີກອັນໜຶ່ງ ສອງຢ່າງ ເຈາະເລືອດອີກ ອັລຕຣາຊາວຫົວໃຈນີ້ບໍ. ຮູ້ສຶກວ່າມາຢູ່ເມືອງໄທນີ້ແບບ ຮູ້ສຶກວ່າຫົວໃຈ ຫຼືແບບທັດສະນະຄະຕິ ແບບຄວາມຄິດຫັ້ນນະ ຄ່ອຍຜ່ອນຄາຍ ແບບມັນບໍ່ກົດດັນ ມັນບໍ່ຄິດຫຍັງຫຼາຍ ແບບມາເພີດເພີນກັບຄວາມຈະເລີນຢູ່ເມືອງໄທ ກໍເລີຍເຮັດໃຫ້ຮູ້ສຶກວ່າມັນດີຂຶ້ນຫຼາຍຫັ້ນນະທຸກຄົນ. ກໍເລີຍຕັດສິນໃຈມາເມືອງໄທເນາະ. ແລ້ວກະຢູ່ບ້ານກໍບໍ່ຊ່າງຈະເຮັດວຽກຫຍັງໜັກຫັ້ນນະ ເກງໃຈພໍ່ແມ່ແດ່ ມີແຕ່ມີເງິນເນາະ ໄດ້ເງິນເດືອນກໍປັນພໍ່ແມ່ຈ່າຍໜ້ອຍໜຶ່ງຊີ້ ຖ້າບໍ່ໃຫ້ກໍມື້ໜຶ່ງບໍ່ໄດ້ກິນເຂົ້າ. ພໍ່ແມ່ຢູ່ບ້ານເຮັດນາເນາະ ເຮັດໄຮ່ເຮັດນາ ກໍເຮັດບໍ່ໄຫວເນາະ ເພາະວ່າກໍຕ້ອງຮັກສາຮ່າງກາຍ ຮັກສາສຸຂະພາບກ່ອນ ເພາະວ່າຄູອໍຮູ້ໂຕດີວ່າ ຖ້າຄູອໍບໍ່ມາບຳບັດຈິດ ຫຼືວ່າມາຮັກສາຮ່າງກາຍ ມາຮັກສາສະພາບຈິດໃຈ ຫຼືວ່າໂລກແພນິກນີ້ ຫຼືວ່າໂລກກັງວົນ ໂລກຫົວໃຈ ໂລກຄຽດ ໂລກອີ່ຫຍັງກໍປົນເປກັນ ຈົນບາງເທື່ອນະ ນອນຢູ່ກໍຄືແຕ່ແບບຄົນຕາຍ ແບບຄືຄົນທີ່ຕາຍແລ້ວຫັ້ນນະທຸກຄົນ. ແລ້ວດຽວນີ້ຫັ້ນມາກິນຢາຝັ່ງໄທກໍຮູ້ສຶກວ່າມັນດີຂຶ້ນຫຼາຍແລ້ວ. ຢາໝົດກໍໄປຕໍ່ເນາະ ເຂົາກໍກຳນົດໃຫ້ໄປຕໍ່ຢາ ແລ້ວກໍຈະໄປກວດ ຄືວ່າແລ້ວ ໄປເຈາະເລືອດກວດອີກ. ຖ້າຖືກຫວຍ ຖ້າວ່າຖືກລອດເຕີຣີໄທລາງວັນທີ 1 ນີ້ ຄູອໍຈະທ່ຽວໃຫ້ໝົດປະເທດໄທນີ້ ພາກກາງ ພາກໃຕ້ ພາກເໜືອ ຈະທ່ຽວໃຫ້ໝົດເລີຍ ຈະໄປທຳບຸນໄປພ້ອມ. ໂອ້ຍ ເບິ່ງຖະໜົນຫົນທາງ ຄືແບບໄປນີ້ຕໍ່ຫັ້ນ ຄືມາຫຼາຍແຮງ. ກ່ອນຊິໄປຮອດບ່ອນນັ່ງຢູ່ກໍແມ່ນງ່າຍເນາະ. ອັນນີ້ສວນຫຼວງ ຣ.9 ເອີ. ປາດ ຖະໜົນຫົນທາງ ຢາກມາໄວ້ ຢາກເອົາກັບບ້ານແດ່ເດ້ ຈັກເສັ້ນຈັກສາຍໜຶ່ງນີ້. ແລ່ນຢູ່ເທິງກໍມີ ແລ່ນຢູ່ລຸ່ມກໍມີ ຢູ່ໃຕ້ດິນກໍມີແຫຼະທຸກຄົນ. ອໍ ອັນນີ້ສາຍສີຫຍັງ? ສາຍສີເຫຼືອງບໍ? ອໍ ໂອ້ ໂອ້ ອາກາດດີດີ ຕອນເຊົ້າຝົນຕົກໜ້ອຍໜຶ່ງ. ວ້າວ ທຸກຄົນເບິ່ງບ່ອນນີ້ ລຸ່ມກໍມີ ເທິງກໍມີ. ໂອ້ ເຮົາຈະເຂົ້າອຸໂມງລະ ມືດຕຶບໆ. ນີ້ ເຄີຍຮູ້ບໍ່ເຄີຍເຫັນ ອັນໃດກໍໄດ້ຮູ້ໄດ້ເຫັນ. ວ້າວ ອອກມາແລ້ວເດ້ ຂຶ້ນມາພີ້ແລ້ວທຸກຄົນ. ພຸ້ນ ອັນຈະອັນແລ່ນຢູ່ເທິງຫັ້ນກໍມີ ອັນຈະ ອັນນີ້ມັນລົດໄຟລອຍຟ້າເນາະ ອັນຢູ່ອັນຖະໜົນອັນນີ້ຫັ້ນ ສະພານອັນນີ້ ນີ້ເປັນຂົວຂ້າມທາງເນາະ ຂົວຂ້າມທາງ. ອໍ ເຂົາແຕ້ມຖະໜົນຫົນທາງພຸ້ນ. ໂອ້ ລົດແລ່ນຢູ່ເທິງຫັ້ນ. ອັນນີ້ໃຫ້ຄົນຂຶ້ນ ນີ້ກໍເປັນສະຖານີລົດໄຟບໍ? ເປັນສະຖານີລົດໄຟໄຫນ? ສະຖານີລົດໄຟບໍ? ສະຖານີລົດໄຟສາຍສີເຫຼືອງບໍ? ອໍ ເຫັນບໍ່ ເຫັນບໍ່? ອໍ ໜຶ່ງ ສອງ ມັນຈັກສັ້ນແທ້ທາງນີ້. ຢູ່ລຸ່ມຢູ່ພື້ນມັນກໍມີເນາະ. ເຂົາເອີ້ນວ່າລົດໄຟໃຕ້ດິນເນາະ. ໃຊ່ ລົດໄຟໃຕ້ດິນ ລົດໄຟລອຍຟ້າ. ພຸ້ນ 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 ອໍ ສົດຊື່ນຈັງເລີຍ ອາກາດດີດີ. ປາດ ເບິ່ງດູ ມັນຢູ່ເທິງຫັ້ນ ໜຶ່ງຊັ້ນ ສອງຊັ້ນ ສາມຊັ້ນ ສີ່ຊັ້ນ ສະແດງວ່າສີ່ຊັ້ນພຸ້ນ. ອໍ ໜຶ່ງຊັ້ນ ເຫັນບໍ່ທຸກຄົນ ໜຶ່ງຊັ້ນ ສອງຊັ້ນ. ອັນນີ້ມັນທາງອີ່ຫຍັງ ອັນນີ້ຄືງໍໄປພຸ້ນ. ໃຜຈະມາຂຶ້ນລົດໄຟຟ້າສາຍເຫຼືອງນະ. ອໍ ເຂົາມີບ່ອນໃຫ້ຈອດລົດພ້ອມເນາະ. ຈອດ ຈອດ ບາງກະປິ ບາງນາ. ດຽວໂທຫານາງກ່ອນ ເບິ່ງ ຂໍໂທຫາຫຼານ. ຈະເອີ້ນຫຼານ ຫຼືວ່າເອີ້ນນ້ອງສາວ ຖ້າວ່າພາສາໄທ? ນ້ອງ ນ້ອງເນາະ ເພາະວ່າເປັນລູກ ລູກພີ່ລູກນ້ອງ ລູກຂອງນ້າສາວ ຊັ້ນກໍເອີ້ນນ້ອງເນາະ ບໍ່ເອີ້ນຫຼານສາວເນາະ. ປາດໂທ້ ອັນຢູ່ເທິງຫັ້ນເດ້ໜຶ່ງ ປາດ ຖະໜົນຢູ່ເທິງຫັ້ນໃຫຍ່ແທ້ ກວ້າງ. ອັນນີ້ເຂົາເອີ້ນວ່າທາງດ່ວນບໍ? ອໍ ທາງດ່ວນ. ອ້າວ ເປັນຫຍັງບໍ່ຮັບສາຍລະຫຼ້າຄຳແພງ? ອັນນີ້ທາງດ່ວນບາງນາຕາດເນາະ. ນາງ ຮັລໂຫຼ ນາງຮັບສາຍກ່ອນນາງ. ຢູ່ໃສ ຢູ່ໃສ? ຮະ? ຊອຍ 38 ລົງມາທ່າເລີຍ. ເຂົາຈະອອກມາປາກຊອຍ ຫຼືວ່າຈະໃຫ້ 38 ອະໄລ 68? ໃຫ້ມາອອກປາກຊອຍ ຫຼືວ່າຈະໃຫ້ເຂົາໄປຮັບໃນຊອຍ? ຈະອອກມາປາກຊອຍ ຫຼືວ່າຈະໃຫ້ເຂົ້າໄປ? ຮູ້ແລ້ວ ຮູ້ແລ້ວວ່າຊອຍ 8 ຫັ້ນ ຈະໃຫ້ເຂົ້າໄປຮັບໃນຊອຍພຸ້ນບໍ່ ຫຼືວ່າຈະໃຫ້ ລົງມາແລ້ວ ລົງມາແລ້ວ ຂ້ານ້ອຍຊິອອກໄປ. ໂອເຄ ອອກມາເລີຍ ອອກມາຖ້າ. ເພາະວ່າຈະມາປາກຊອຍ ຫຼືຈະໃຫ້ເຮົາໄປຮັບ? ຈະມາປາກຊອຍແມ່ນບໍ່? ນັ້ນ ຮະ? ຈະມາປາກຊອຍແມ່ນບໍ່? ຈະອອກມາປາກຊອຍແມ່ນບໍ່? ໃຊ່ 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 ໂອເຄ ອອກມາປາກຊອຍເລີຍ ອອກມາເລີຍ ຢືນລໍເລີຍຈ້າ. ປາດ ຖະໜົນຫົນທາງນາງ ສະອອນ. ໂອເຄ ໂທຫາພີ່ໂບ້ກ່ອນ. ປາດ ຖະໜົນຫົນທາງ ສຸຂຸມວິດຊອຍ 68. ປາດ ອັນນີ້ແມ່ນອັນຖະໜົນຂ້າມທາງເນາະ ຂົວຂ້າມທາງ ສຳລັບຄົນທີ່ວ່າຈະຂ້າມທາງ. ອັນນີ້ຖະໜົນ ອັນນີ້ແມ່ນທາງດ່ວນ. ປາດ ໜຶ່ງເສັ້ນ ສອງເສັ້ນ ໜຶ່ງ ສອງ ສາມ ສີ່ ປາດ ຫຼາຍແທ້ ຫຼາຍຊອຍ ຫຼາຍພະແນກແທ້. ພີ່ໂບ້ບໍ່ຮັບສາຍເທື່ອ. ໂອ້ໂຫ ສະກາຍວອກ ອະລັງການງານສ້າງ ສະກາຍວອກ ທຸກຄົນ. ອັນນີ້ຄືເຂົາເອີ້ນວ່າສະກາຍວອກ ພວກຮັກ. ປາດ ເບິ່ງ ປາດ ໃນທີ່ສຸດພໍ່ກໍລົງມາແລ້ວເນາະທຸກຄົນ. ນີ້ ເຈີຕົວແລ້ວຈ້າ. ໄປລະອັນກໍ ສະບາຍດີ. ເອົາ ມື້ນີ້ເຮົາຊິໄປທ່ຽວ ບໍ່ຮູ້ວ່າຈະທ່ຽວບ່ອນໃດ ຍັງບໍ່ໄດ້ກິນເຂົ້າເທື່ອ ພໍ່ຍັງບໍ່ໄດ້ກິນເຂົ້າເທື່ອ. ນາງກິນເຂົ້າແລ້ວ? ຍັງ ຍັງບໍ່ກິນເຂົ້າເທື່ອ. ນາງກິນຂະໜົມແລ້ວນາງກິນຢານີ້ ນາງວ່າຈະກິນຢາ ເອົາຢາມາໃຫ້. ເຮົາຈະຖ້າພີ່ໂບ້ ຖ້າພີ່ໂບ້ມາຮັບ ພີ່ໂບ້ຈະພາໄປທ່ຽວ. ກິນຢາກ່ອນ. ໂອ້ ບໍ່ມີນ້ຳ ລືມເອົານ້ຳມາແໝ. ນ້ຳອັນນັ້ນກັນເລີຍ ກິນຢາ ເນາະທຸກຄົນ. ດຽວຕອນນີ້ເຮົາກຳລັງຈະຖ້າພີ່ໂບ້ເນາະ. ດຽວພີ່ໂບ້ຈະ ເມື່ອກີ້ໂທຫາພີ່ໂບ້ບໍ່ຮັບ ແຕ່ພີ່ໂບ້ບອກວ່າໃຫ້ເຮົາຖ້າພີ່ໂບ້ຢູ່ບ່ອນນີ້ວ່າຊັ້ນ. ແລ້ວພໍ່ກັບນາງກໍມາຖ້າເນາະ ມາຖ້າພີ່ໂບ້ ມາຖ້າອ້າຍໂບ້ຢູ່ບ່ອນນີ້ເນາະ. ແລ້ວອ້າຍໂບ້ຈະມາຫາເຮົາຢູ່ນີ້. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລ ກົດແຊ ຄອມເມັນແນະນຳເນາະ ຕຳໜິຕິຊົມຄູອໍໄດ້. ນາງ ຈົບຄລິບກ່ອນ. ສຳລັບຄລິບນີ້ເຮົາຈົບໄປສ່ຳນີ້ກ່ອນ. ດຽວເຮົາຈະໄປທ່ຽວບ່ອນໃດນັ້ນ ລຸ້ນໄປນຳກັນເນາະ. ເຮົາຕ້ອງກ່າວຄຳວ່າສະບາຍດີ. ຮະ? ນາງຍັງງົງ. ຈົບຄລິບໄວ້ສ່ຳນີ້ກ່ອນ. ສະບາຍດີເດີ ສະບາຍດີ. ພົບກັນຄລິບໜ້າ. ບາຍບາຍ.